ܒܦܘܪܣܐ ܕܡܙܝܚܬܐ ܒܝܘܡܐ ܕܙܟܘܬܐ ܘܒܪܥܝܘܬܐ ܕܘܙܝܪ ܡܪܕܘܬܐ ܘܕܝܪܘܬܐ ܘܥܬܝܩ̈ܐ دكتور أحمد فكاك البدراني، ܥܒܕ ܠܗ ܒܝܬܐ ܕܟܬܒ̈ܐ ܘܐܫܛܪ̈ܐ ܒܝܬ ܓܠܚܐ ܩܐ ܐܫܛܪ̈ܐ ܘܫܟܠ̈ܐ ܠܥܬܝܩܐ ܕܥܝܪܩ، ܥܡ ܒܝܬ ܓܠܚܐ ܐܡܢܝܐ ܩܐ ܠܘܚܝܬ̈ܐ ܪܫܝܡ̈ܐ ܒܗܘܢܐ ܨܢܘܥܬܢܝܐ، ܘܐܗܐ ܬܚܘܬ ܫܡܐ ܕنحن العراق جذور وامتداد. تقيم دار الكتب والوثائق إحدى ܒܝܬ ܟܬܒ̈ܐ ܘܐܫܛܪ̈ܐ ܕܘܙܝܪܘܬ ܡܪܕܘܬܐ ܘܕܝܪܘܬܐ ܘܥܬܝܩ̈ܐ ܥܒܕ ܠܗ ܚܕ ܙܘܝܚܐ ܒܝܘܡܐ ܕܙܟܘܬܐ، ܘܟܠܝܐ ܝܘܚ ܐܕܝܘܡ ܒܟܠ ܐܝܩܪܐ ܕܐܚܢܢ ܕܟܪܐ ܕܒܟܝܬ̈ܐ ܕܓܢܒܪ̈ܐ ܘܝܠܦܐ ܝܘܚ ܡܢ ܬܫܥܝܬܢ ܪܒܬܐ ܣܘܟܠܐ ܕܚܘܝܕܐ ܘܐܝܩܪܐ، ܘܡܚܙܝܬܢ ܠܐܢܝ ܐܫܛܪ̈ܐ ܥܬܝܩ̈ܐ ܠܐ ܝܠܗ ܐܚܟܝ ܕܟܪܐ ܠܕܥܒܪ، ܐܝܢܐ ܚܕܐ ܣܗܕܘܬܐ ܝܠܗ ܚܝܬܐ ܥܠ ܡܙܠܬܐ ܕܙܟܘܬܐ ܘܣܝܒܪܬܐ، ܘܐܓܪܬܐ ܠܝܘܒܠܐ ܕܐܬܪܢ ܦܐܫ ܒܢܝܐ ܕܒܟܝܬ̈ܐ. قام المركز الوطني للوثائق معرض بالتعاون مع مجلة ܐܗܐ ܒܝܬ ܓܠܚܐ ܝܠܗ ܦܘܪܣܐ ܕܝܘܡܐ ܕܙܟܘܬܐ ܥܠ ܪܗܝܒܝ̈ܐ ܕܕܐܥܫ، ܘܒܥܝܢ ܐܡܪܢ ܕܐܢܝ ܐܫܛܪ̈ܐ ܝܠܗܝ ܡܢ ܥܕܢܐ ܡܠܟܝܬܐ ܘܐܦ ܩܘܛܢܝܬܐ، ܘܡܚܙܘܝܐ ܝܠܗܝ ܐܕܫܢܝܘܬܐ ܡܪܕܘܬܢܝܬܐ ܓܘ ܐܬܪܐ، ܘܟܠܝܗܝ ܐܢܝ ܛܝܦ̈ܐ ܒܨܘܪ̈ܐ ܕܡܢܝܢܐ ܝܠܗܝ ܚܕ ܣܗܡܐ ܕܠܐ ܐܬܐ ܠܦܪܫܐ ܡܢ ܥܡܐ ܥܝܪܩܝܐ، ܘܐܝܬ ܠܗܝ ܙܕܩ̈ܐ ܐܝܟ ܙܕܩ̈ܐ ܕܟܠܗ ܥܡܐ ܥܝܪܩܝܐ. ܘܢܝܫܐ ܕܐܗܐ ܒܝܬ ܓܠܚܐ ܡܚܙܝܬܐ ܕܥܘܡܩܐ ܡܕܝܢܝܐ ܘܬܫܥܝܬܢܝܐ ܕܥܝܪܩ، ܘܡܢܗܪܬܐ ܒܘܬ ܝܪܬܘܬܐ ܡܪܕܘܬܢܝܬܐ ܘܐܬܪܝܬܐ ܒܐܫܛܪ̈ܐ ܘܫܟܠ̈ܐ ܘܦܘܠܚܢ̈ܐ ܐܡܢܝ̈ܐ ܕܪ̈ܝܐ ܕܟܐ ܚܒܛܝ ܒܝܢ ܫܪܫܢܝܘܬܐ ܘܬܩܢܝܩܝܘܬܐ ܚܕܬܐ. طبعا احنا في دار الكتب والوثائق أطلقنا ܐܚܢܢ ܓܘ ܒܝܬ ܟܬܒ̈ܐ ܘܐܫܛܪ̈ܐ ܥܒܕ ܠܢ ܚܕܐ ܡܣܩܬܐ ܬܚܘܬ ܫܡܐ ܕܡܪܕܘܬܐ ܕܡܚܒܬܐ ܘܫܠܡܐ، ܒܥܘܕܪܢܐ ܥܡ ܡܓܠܬܐ ܕܪܫܘܡܬܐ سماء الأمير، ܐܝ ܕܝܠܗ ܒܪܬܝ. ܚܕܐ ܪܫܘܡܬܐ ܙܥܘܪܬܐ ܝܗܘܐ ܘܗܕܝܐ ܡܘܢܝܚܬܐ ܝܠܗ. ܠܗܕܟܐ ܡܘܚܒ ܠܝ ܕܡܬܡܡܢ ܠܡܙܠܬܐ، ܘܥܒܕ ܠܢ ܪܒܐ ܥܒܕܘܬ̈ܐ ܐܝܟ ܒܬܝ ܓܠܚܐ ܒܦܘܪܣܐ ܕܝܘܡܐ ܕܙܟܘܬܐ، ܕܡܗܡܙܘܡܐ ܝܠܗܝ ܒܘܬ ܟܝܢܐ ܕܥܝܪܩ، ܘܐܗܐ ܒܚܝܪܘܬܐ ܕܡܕܒܪܢܐ ܓܘܢܝܐ ܕܒܝܬ ܟܬܒ̈ܐ ܘܐܫܛܪ̈ܐ. ܘܐܢܝ ܒܬܝ ܓܠܚܐ ܝܠܗܝ ܒAI، ܘܫܩܝܠ ܠܝ ܠܦܪ̈ܨܘܦܐ ܫܪܝܪ̈ܐ ܘܩܡ ܥܒܕܢ ܠܗܝ ܐܝܟ ܪܘܫܡܐ ܒܐܘܪܚܐ ܕAI، ܥܡ ܡܙܝܕܬܐ ܕܚܕܟܡܐ ܦܬܓܡ̈ܐ ܕܡܗܡܙܡܝ ܒܘܬ ܐܢܝ ܟܝܢ̈ܐ ܕܝܠܗܝ ܫܪܫܢܝ̈ܐ ܘܥܩܪܝܗܝ ܕܥܪܝ ܠܥܝܪܩ. ܦܝܫ ܠܗܝ ܥܒܝܕܐ ܦܥܠܝܬ̈ܐ ܕܦܘܬܚܐ ܓܘ ܐܘܢܐ ܕدكتور أحمد الچلبي ܒܣܝܩܘܡܐ ܕ21 ܡܢ ܝܪܚܐ ܕܟܢܘܢ ܩܕܡܝܐ، ܘܒܗܕܝܪܘܬܐ ܕܟܢܘܫܬܐ ܡܢ ܐܟܕܝܡܝ̈ܐ ܘܡܘܪ̈ܕܢܐ ܘܝܨܝܦ̈ܐ ܒܓܒܐ ܡܪܕܘܬܢܝܐ. ܘܡܘܚܙܐ ܠܗܝ ܐܢܐ ܦܥܠܝܬ̈ܐ ܝܨܝܦܘܬܐ ܕܒܝܬܐ ܕܟܬܒ̈ܐ ܘܐܫܛܪ̈ܐ ܒܡܥܙܙܬܐ ܕܥܝܪܘܬܐ ܒܗܝܝܘܬܐ ܐܬܪܝܬܐ، ܘܡܫܪܪܬܐ ܕܕܘܪܐ ܕܡܪܕܘܬܐ ܘܐܡܢܐ ܒܐܫܛܪܬܐ ܕܥܘܗܕܢܐ ܥܝܪܩܝܐ، ܘܐܣܝܪܬܐ ܕܕܥܒܪ ܒܩܐܡ ܘܕܥܬܝܕ، ܘܐܗܐ ܟܐ ܣܢܕ ܠܡܙܠܬܐ ܕܒܪܘܝܘܬܐ ܘܡܚܡܝܬܐ ܕܝܪܬܘܬܐ. ܡܪܝܡ ܐܫܘܪ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.